ບາງພວກຜູກແພຕ້ອງການຊິຂ້າມໄປຝັ່ງໂນ້ນ. ຄັ້ງນັ້ນພະຜູ້ມີພະພາກຊົງຫາຍຈາກຝັ່ງນີ້ແລ້ວ ຝັ່ງແຫ່ງແມ່ນ້ຳຄົງຄາ ໄປປາກົດຢູ່ທີ່ຝັ່ງໂນ້ນ ພ້ອມດ້ວຍພິກຂຸສົງ ຄືບຸລຸດຜູ້ມີກຳລັງເພິງຢຽດແຂນທີ່ຄູ້ ຫຼືວ່າເພິງຄູ້ແຂນທີ່ຢຽດສະນັ້ນ. ພະຜູ້ມີພະພາກໄດ້ຊົງເຫັນມະນຸດເຫຼົ່າບາງພວກສະແຫວງຫາເຮືອ, ບາງພວກສະແຫວງຫາພວງ, ບາງພວກຜູກແພຕ້ອງການທີ່ຂ້າມໄປຝັ່ງໂນ້ນ. ລຳດັບນັ້ນແລ ພະຜູ້ມີພະພາກໄດ້ຊົງຊາບເນື້ອຄວາມນີ້ແລ້ວ ກໍຊົງເປັ່ງອຸທານນີ້ໃນເວລານັ້ນວ່າ ຊົນເຫຼົ່າໃດຊິຂ້າມຫ້ວງນ້ຳຄືສົງສານ ແລະ ສະຄືຕັນຫາ, ຊົນເຫຼົ່ານັ້ນກະທຳສະພານຄືອະລິຍະມັກ, ບໍ່ແຕະຕ້ອງເປືອກຕົມຄືກາມທັງຫຼາຍ, ຈຶ່ງຂ້າມສະຖານທີ່ລຸ່ມອັນເຕັມດ້ວຍນ້ຳໄດ້. ກະຊົນແມ້ຕ້ອງການທີ່ຂ້າມນ້ຳ